ሰላምትና ትብጽሐኩም፣ እት ረይም ወቅሩብ እንደ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር እቀድም እግልኩም ወክማል ሙዴ እሰልፍ ለዐባይ ርእሱም። ርኢስ ኢሳያስ አፈወርቂ መህረጃን ኤረትርያ ናይ እላ ሰነት ዮም ፈትሐ። ቅስም ሕክምና እዘን፣ አንፍ ወወሪድ እስብዳልየት ኦሮታ ከደማቱ ዐበ። ሐረስቶት ምዴርየት መጎሎ ወሐረስቶት አቁርዳት ተጃርብ ባደለው። እስራኤል ዮም እት ቀዛ በወዴት ህጁም ዝያድ 100 ሰብ ደሓን ትቀተለው። እት ኒጀር ለዘልመት ዝላም ድቅብት ዲብ አዳም ወማል ከሳር አጅሬት። ዮም ዲብ ሱርያ ዲባ ለሀለ መዓስከር አሜሪካ ህጁም ሐዲስ ክምሰል ገብአ ተሐበረ። አርእስ ለአኽባር ታብዕ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ መህረጃን ኤረትርያ ሰነት 2024 ወዝክረት 50 ሰነት መህረጃን ቦሎኛ ዮም ሰንበት ኒሽ 10 ኦጎስት ምን ገጽ ፈጅር ዲብ አስመረ ሐረት ኤክስፖ ፈትሐ። እታ እብ ትልህየ ዓዳት ቆምያት ኤረትርያ ለተሌት ዓደት መክሰቲ፣ ውዘራእ ለብእቶም ውቁላም ሰብ ሰልጠት ሕኩመት ወጀብሀት፣ ዲብ ኤረትርያ ለመርከዞም ዲፕሎማሲን ወዐዙመት ለገአት እግሎም ጋሻ ሓድራም ዐለው። ርኢስ ኢሳያስ ጽበጥ ቂሾት አቃሊም ዲባ ገንሐት ወክድ፣ ዐማር ሐርስ ወበዲል ጣቀት፣ አርዛቅ ስያሐት ወጽበጥ በሐር ቀያሕ ኤረትርያ፣ ሓድረት ታሪክ፣ ዲብ መደት ግድላ ስላሕ ለዐለ አካናት ታሪክ ወብዕድ ለወክል ዕፈ ገንሐ። እምበል እሊ ርኢስ ኢሳያስ ዕፈ አክትበት ወፍገሪት ፈን፣ ዕፈ ፈርያት መአሰሰት ዘርእ ወንዋይ፣ ናይ ረስም ወለበብስ ዕፈ፣ ከልፍየት ታሪክ መህረጃን ኤረትርያ እብ ዓመት፣ ወዶር ተጀሙዕ ኤረትርያ ሕሱራም ወአሰሩ ለመጽአ መህረጃናት ዲብ ግድለ ሕርየት ለሸርሕ፣ እብ መናሰበት 50 ሰነት ዝክረት መህረጃን ቦሎኛ እብ ጃልያት ኤረትርያ ለዳለ ጽበጥ በጽሐ። እትለ እስክ ዮም 18 ኦጎስት ለጸንሕ መህረጃን ወዝክረት 50 ሰነት መህረጃን ቦሎኛ፣ ስስዒት ወሙሲቀት ዓዳት፣ አብያት ወመናበረት ዓዳት፣ በህል ዓዳት ወብዕድ ለከምክም ዕፈ አቃሊም፣ ዕፈ ኤረትርዪን ጃልያት ዲብ አውሮጳ፣ ቅብለት አሜሪካ፣ ምግባይ ምፍጋር ጸሓይ ወአፍሪቃ፣ በራምጃት አጀኒት፣ ርከብ ድራማ ወአጠዓሚቶ፣ እታ ክምሰልሁመ ዕፈ ወዝበ አክትበት ወዕፈ ፈርያት መአሰሳት፣ ሰሚናራት ወብዕድ ናይ ፈን በራምጃት ልትቀደም ሀላ። ዲብ እስብዳልየት መርጃዕየት ኦሮታ ለሀላ ቅስም ሕክምና እዘን፣ አንፍ ወወሪድ ምን ወክድ ዲብ ወክድ እባ ተዐንደቀዩ መቅደረት አዳም ወአላት ጥውር ለልትሐመድ ክዳማት ለህይብ ሀላ። በዐል መቅደረት ሕክምና እዘን፣ አንፍ ወወሪድ ዶክተረት አለም ተክሉ እግል ኤሪና ዲብ ሀበት ሐብሬ፣ ለዳለ አላት ጥውር ወለትየመመው ሰብ መቅደረት ከደማት ሳፊ ወታምም እግል ለህቦ ዶር ቀድሞ ክምሰል ህለው ሸርሐት። ለቅስም ክል አምዕል ምን ኩለ አቃሊም ዐድና ለመጽኦ 100 ሐማይም ክምሰል ልትከበት እንደ ሐበረት፣ ዲበ ናይ ሰልፍ ስስ ወርሕ ናይ እለ ሰነት ዝያድ 8300 ሐዳይስ ወዝያድ 3400 ቀዳምያም ዲብ ለአትቀባብሎ ክምሰል ሳረው እንደ ሐበረት፣ 284 ክቡድ ወ55 ቀሊል ዐመልያት ክምሰል ገብአ እግሎም ሄነ አብረሀት። መጅተማዕ ሕማም እዘን፣ አንፍ ወወሪድ እግል ሳሬ እብ ለመድ ምና ልትነፈዕ እቡ ስራይ ዓድ እግል ልትጀመል ለአትፋቀደት ዶክተረት አለም፣ ለበዝሕ ወክድ እብ ሀመል ለዋልዴን ዲብ አጀኒት ለልትረአ ማእረር ወሪድ፣ እዘን ወአንፍ መሻክል ክቡድ ሰበት ቡ፣ መዋጥኒን እብ ፋዝዐት እግል ልታብዕው ተሐሰበት። ምን ሰብ መቅደረት አሰይድ አሚነ ገብረእግዚኣብሄር እብ ጀህቱ፣ ምን ወክድ ዲብ መቅደረት አዳም ወአላት ምስል መሰባል ሰብ ምህነት እንደ ትወሰካ፣ ዲብ ፍገሪት ዶር ዐቢ ቀድም ክምሰል ሀለ ሐበራ። መትነፈዐት እብ ጀህቶም እበ ረክበው ክዳማት እንደ ሐመደው፣ ዋልዴን አጀኒቶም እቱ ለልትረአ ሕማማት እዘን፣ አንፍ ወወሪድ እንደ ኢልትኬለም አጊድ ዲብ ቅሩቦም ለሀላ መአሰሳት ዓፍየት እግል ለአምጽእዎም ተሐሰበው። እት ምዴርየት ባረንቱ ሕማም ጥጋዕ ለሰብብ ናይ አብያት ወድዋር ተእሲር እንደ ትሸነከ፣ እት ዳፍዖቱ ለረከዘ ማሕበር ጎማት ዲብ ዮም 6 ጁላይ ገብአ። መስኡል ክዳማት ዓፍየት ዲባ ምዴርየት አሰይድ ተመስገን ብርሃኔ፣ ምዴርየት ባርንቶ ምና ሰበብ ጥጋዕ ወብዕድ ሕማማት እግል ልግባእ ለቀድር ዐወሊ ወጫጮት ለልትረአ ወትትፋረ እቱ ድዋራት ሰበት ቱ፣ ፋም ሸዐብ ዲብ አብሳር ዳፍዖት ናይለ ሕማም እግል ልዕቤ ለኦሮት ሕርያን ክምሰልቱ እንደ ሐበራ፣ ሀደፍ ለመሕበር ጎማት እብ ደረጀት መዓያ፣ መአሰሳት ዓፍየት ወሰብ ሽርከት ጀህት እግል ልትነሳእ ለቡ ምስዳራት ወድሖት ክምሰልቱ ሸርሐ። እት ፈርዕ ውዛረት ዓፍየት አቅሊም ጋሽ ባርከ መስኡል ውሕደት አትፋዝዖት ወሐብረ አሰይድ ሱልጣን ሐጎስ ወነፈር መራቀበት ሕማም ጥጋዕ አሰይድ በሽር በሺር ሳልሕ እብ ጀህቶም፣ ዲብ መትነፈዖት ናሙስያት ወብዕድ አብሳር ለትትረአ ህመለ፣ እግል ራቀቦት ለሕማም ገብእ ለህለ ጅህድ እቱ መታክል ገብእ ክም ሀላ እንዴ ሸርሐው፣ በራምጃት አትፋዝዖት እግል ልግባእ ወመዓያ ለለአሻርክ ናይ መዳፈዐት ምስዳራት እግል ልተላለ አትፋቀደው። እት ደንጎበ ሓክም እቅሊም ጋሽ ባርካ ሰፊር መሐሙድ ዐሊ ሕሩይ፣ ዲባ ሐለፈያ ልእከት መክሰቲ፣ እብ ሰብ ምህነት ዓፍየት ለልትሀየብ መሓደራት አህምየቱ ዐባይ ሰበት ተ፣ እግል ልተላለ እንዴ አትፋቀደ፣ ዲብ ገሌ ድዋራት ለልትረአ ደጉስ አስክ ልትሸነክ፣ ሰብ ምህነት ዓፍየት ምስል መስኡሊን እዳራት ደዋይሕ ወተእሲር ለቦም ጀህት እንዴ ተዓወነው፣ እብ ድራሰት ለተላ ምስዳራት ምህነት እግል ልንስኦ አትፋቀደ። መሽተርከት ህዬ ወራታት መዳፈዐት ሕማም ጥጋዕ እግል ትደቀብ፣ ፈህም መጅተማዕ እግል ልዕቤ ለሰደ አፍካር ቀደመው። ሐረስቶት ምዴርየት መጎሎ ዲብ ድዋሮም ለሀለ አርድ ርሹድ እብ ሐርስ ረይ እግል ለዐምሮ፣ ምስል መሰል ሰኔት ሐረስቶት አቁርዳት ናይ መትባዳል ተጃርብ ህድግ ወደው። መስኡል መክተብ ሐርስ ዲብ ምዴርየት መጎሎ አሰይድ አማኑኤል ዐንደማርያም ዲብ ሀበዩ ሸሬሕ፣ ሐረስቶት ምዴርየት ዲብ ሀበው ወራታት ኬድመት ምንማቶም፣ ተጃርብ ወአምር ዐማር ረይ ሰበት ነቅስ ምኖም፣ ምስል መሰል ሰኔት ሐረስቶት አቁርደት እግል ለአመሕብሮ ለፈግረ በርናምጅ እሊ እግል ልምጸእ ለአመመ ክምሰልቱ አብርሀ። ሐረስቶት ዲበ ወደው ህድግ፣ ዲብ መጎሎ ምን ወርሕ አብሪል አስክ ወርሕ ጁላይ ጽበጥ ሐን አርድ ለሀለ ማይ ሰበት ነቅስ፣ ሕኔት ፈዋክሕ፣ ሐምለ እግል ልሕረሶ፣ እት ሽፍር ጠቢዐት ወአብሳር ዳፍዖት ድድ ባልዒን እግል ልትነፍዖ፣ እተ ክምሰልሁመ ዘርእ ወጂብ እግል ልሕረው ወዘርእ እግል ልትባደሎ ሐረስቶት አቁርደት መክረው። እት ሙዲርየት መጎሎ መመቅረሓይ ሕፍዘት ማይ ወትርበት ወዐማር ረይ አሰይድ አምለሶም ሰረቀ ህዬ፣ ለናይ መትባዳል ተጃርብ በራምጃት እብ ፋይሕ እግል ልትጠወር ክም ልትከደም እንዴ አብርሀ፣ ዲበ ባካት ተቅይር እግል ልምጸእ ጅህድ ክምሰል ገብእ ዳምን ክምሰልቱ ሸርሐ። እት ደንጎባ ዲብ ጀራዲን አቁርደት ዕሙር ለሀለ ሐምለ፣ ዐለፍ ንዋይ አክደር ወመትነፈዖት ሽፍር ጠቢዐት እግል ልግንሖ ዝያረት ነዘመት። መጎሎ ምን አቁርደት 35 ኪሎ ሜትር ዲብ እንክር ግብለት ራይመት ተ። መክተብ ተዕሊም ዲብ ሙዲርየት ዐዲ ቀይሕ ዲብ ዮም 6 ኦጎስት አህምየት ተዕሊም እብ ህግየ እም ለረከዘት መሓደረት ነዘመ። እተ ወካይል ሸዐብ ወለትከስሰን መአሰሳት ለሻርከወ እተ መሓደረት ህግየ እም ምና ወኬን ዓዳት ወሰዋልፍ ሰበት ከምክም አድረሶት እብ ህግየ እም ዲብ ብንየት ህውየት መካስብ ዐቢ ክም ቡ መስኡል ለመክተብ መምህር በየነ ተስፋይ ሐበረ። አንፋር ልጅነት አትፋዝዖት ተዕሊም እብ ህግየ እም እብ ጀህቶም ለሰርጉሉ ወራታት ወለሳድፍ ለሀላ ተሐድያት ለከስስ ተውዴሕ ሐቆ ለሀበው ዶር ዐባይ ዐድ ወተእሲር ለቦም ጀህት እግል ልዕቤ ትላከው። ሙዲር ሙዲርየት ዐዲ ቀይሕ አሰይድ ሀብታይ ተስፋዝጊ ህዬ እብ ህግየ እም አድረሶት ርዝቅ ዐቢ ክምሰል ቡ እንዴ ሐበረ፣ ሙጅተማዕ እብ ፈዛዐት እግል ልሻርክ እቱ እንዴ ትፋነ፣ እዳረት ሙዲርየት ክምሰል ትሸቄ እግሉ ሸርሐ። መሽተርከት ህዬ ተዕሊም እብ ህግየ እም ዲብ መአንብታይት ምህም ሰበት ቱ፣ እብ ፋይሕ እግል ልሰርገል ክምሰል ልትሐረኮ አብርሀው። እት ሙዲርየት ዐዲ ኳላ እግል ዓኢላት ሹሀዳእ ሰዳይት ሐርስ ወሀረሞ ገብአት። ወአሳስ እሊ ዲብ 22 እዳራት ደዋይሕ 1538 ጽምድ ግራህ 540 ዓኢላት ሹሀዳእ ሀረሞ ሰዳይት ክምሰል ገብአት፣ ወዝያድ 77 አልፍ ናቅፋ ክምሰል ትካፈለ መስኡለ ጅብሀት ሸዕብየት እግል ዲሞቅራጥየት ወዐዳለት እታ ሙዲርየት አሰይዳ ነብያት ባህሊ እበ ሐበረት። ለሰዳይት ዲብ ሐርስ ወሀረሞ ሌጣ እንዴ ኢትገብእ፣ አስክ ሒን ቀይም ክምሰል ትተላሌመ አፍሀመት። ሰዳይት ለገብአት እግለን ዓኢላት ሹሀዳእ እብ ጀሀተን፣ እብ ሕኩመት ወሸዐብ ገብእ እግሎም ለህሌት ሰዳይት እበ እንዴ ሐመደያ፣ አርዶም ዲብ ወክድ ሰበት ተሐረሰ ምስል ከረም ቀዝር እት ሰእየት ክምሰል ህለው ሸርሐያ። ሙዲር ሽብህ መዲነት እንዳ ገርግስ አሰይድ አርአያ የዕብዮ ወመመቅርሓይ ሽቅል እዳረት ደዋይሕ ዐዲ ዐኼሎ አሰይድ ዘርአይ ነጋሽ እብ ጀሀቶም፣ ለሰዳይት ተአምርታ ሰዋልፍ ሙጅተማዕ ክምሰልታ ሸርሐው። ሐቆ እላ መትዓደይት ህዬ አክባር ካርጅ። እስራኤል ዮም ዲብ ቅጣዕ ቀዛ ዲብ ህሌት መድረሰት እበ ወዴት ህጁም ዝያድ 100 ሰብ ደሓን ክምሰል ትቀተለው ዔማታት አክባር ሸርሐያ። ለዲብ መዲነት ካን ዩንስ ለገብአ ህጁም አምኣት ክምሰል ጃርሐው ለሐበረት መነዘመት ምጅልስ ቅራን፣ ለዲብ ሰብ ደሓን ገብአ ህጁም ሳቀቱ ከህሌት። አንፋር ሐረከት ሐማስ ዲብ መዳርስ ክም ህለው ለተሐብር እስራኤል፣ ዲባ ዲብ መአሰሳት መደንየት ለትወድየ ለክፍ ድቅቡቱ ክም ህሌት፣ እብ ሰበቡ ሄኒ ዲብ ደረሳ ወሽዕቱራም ለጀረ ከሳር ክምሰል ዘይደት ተቃሪር ለአፍህሞ። እስራኤል ዲብ አህዳፍ መደኒ ትወድዮ ለህሌት ለክፍ፣ ምን ደውሸሾት ሐረከት ሐማስ ወኬን ለገይስ አጀንዳት ስቱር እግል ለህለ እግሉ ክምሰል ቀድር ለለሐብር ክምሰልቱ መሐልሊን ለፍህሞ። እበ ምን ወርሕ ኖቬምበር ሰነት 2023 ዲብ ቅጣዕ ቀዛ ትወድዮ ለህሌት ለበዝሐው አንስ ወአጀኒት ለብእቶም ሐድ 4000 ፍልስጢንይን ክምሰል ትቀተለው ልትሀደግ። እሊ ክእነ ዲብ እንቱ፣ አሜሪካ እግል እስራኤል 3.5 ቢልዮን ዶላር ለዐውለ ሰዳይት ዐስከርየት ክምሰል ትወዴ ሐበረት። ለሰዳይት አስለሐት ጥውር ወብዕድ መፈጅራት ለትከምክም ክምሰልታ መክተብ ፔንታጎን መለአፍህም። እብሊ አሜሪካ ዲብ ቀበት ሰነት ለኢተምም ወክድ ዲብ እስራኤል ለነድአታ ሰዳይት ዐስከርየት ሐድ 18 ቢልዮን ዶላር ክምሰል በጽሐት ተቃሪር ሸሬሕ። ሐይሳም መተቅብለትነ አክባር ዲብላ ታምም ሀላ። ርኢስ ኢሳያስ አፈወርቂ መሀረጃን ኤረትርያ ናይ እለ ሰነት ዮም ፈትሐ። ቅስም ሕክምና አዘን፣ አናፍ ወወሪድ እስብዳልየት ኦሮታ ከደማቱ ለዐቤ። ሐረስቶት ሙዲርየት መጎሎ ወሐረስቶት አቆርዳት ተጃርብ ባደለው። እስራኤል ዮም እት ቀዛ በአወዴት ህጁም ዝያድ 100 ሰብ ደሐን ትቀተለው። እት ኒጀር ለዘልመት ዝላም ድቅብት ዲብ አዳም ወማል ከሳር አጅሬት። ዮም ዲብ ሱርያ ዲበ ለሀለ መዓስከር አሜሪካ ህጁም ሐዲስ ክምሰል ገብአ ተአመረ። መተቅብለትነ አክባር እብ ዓመት ዲብላ አትማም ህሌነ፣ ምስላ ታርፍ ለሀላ በራምጃትነ ነሐድገኩም ወሽኩረን።